ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। କଲା, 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 ତାହା ରଖିଥିଲେ ନନ୍ଦର ବଲା। ଶ୍ରୀକୃଷ୍ଣଙ୍କ 16 କଳା ଛାଡ଼ିକିନା କୁହନ୍ତୁ ତିନୋଟି କଳାର ନାମ। ନାମ କଣ? କାଉ କଲା, କୋଇଲି କଲା, କଳା କଜଳ ପାତି, କେଶ କଲା, ମଇଁଷି କଲା, କଲା କଲି ହାତୀ, ଯମୁନା ପାଣି କଲା, ଶ୍ରୀକୃଷ୍ଣ ରଙ୍ଗ କଲା, ଆଉ କଲା 16 କଳା। ଭଗବାନ 16 କଳା, ଆମେ ସିନା ଜାଣିଛୁ 16 କଳା, ଭଗବାନଙ୍କର 64ଟା କଳା ଥିଲା। ଆଉ ବି ଆମେ ଜାଣବାରେ କି ହେତେ ଅଛେ ବୋଇଲେ ଭଗବାନଙ୍କର ଆହୁରି ବି କଳା ଥିବା ତେନ୍। ନାଇଁ ଗୋ ପିଲା? ଆଗୋ ରାଧିକା ବୋଇଲେ, ନଣନ୍ଦେ ଶୁଣ ହୋ, 16 କଥା, 16 କଳା କଥା କହ ବହନ। ନନୀ ହୋ, ତ ଭଗବାନ କୃଷ୍ଣ ଆସିଲେ, ଭଗବାନ ଶ୍ରୀକୃଷ୍ଣଙ୍କର 16ଟା କଳା। ରାଧା ତ ରାଧାକେ ପଚରାବ। ରାଧାକେ ରାଧାର ପ୍ରଶ୍ନ ପଚରାଲେ ବନେ ହେସି, ଆର୍ କୃଷ୍ଣକେ କୃଷ୍ଣ ପ୍ରଶ୍ନ। ଗୁରୁଜୀ ପରା। ବୋଇଲେ କୃଷ୍ଣଙ୍କର 16 କଥା ନିହାତି ଭାବରେ ପଚରାମା, ବୋଇଲେ ଆଜ୍ଞା ଦେଇଛନ୍ ବୋଇଲେ ପଚରାମା ଏକା। ତ ଆମର ଗୁର୍ଜିପଡ଼ାର ତନୁ ଥେନାପତି ସମ୍ମାନ ସହିତ 50 ଟଙ୍କା ପ୍ରଦାନ କରିଛନ୍। ବୋଇଲେ ନିହାତି ଭାବରେ ବାବୁକେ 16 କଳା କଥା ପଚରାମା। ଆଜି ପଚରାମା, ବାବୁ ଆସୁ। ଯେତେ କଳା ଜାନିଛେ ପିଲା, ହେତ୍କି କଳା କହବା। ହଁ, 64 ପ୍ରକାରେ ପଚରାମା। ନନୀଲା, ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ବୋଇଲେ ଆମେ ଯଦି କଲିଯୁଗେ ଭଗବାନଙ୍କର ନାମ ଗାନ କର୍ମା, ବୋଇଲେ ସମସ୍ତେ ମଦ ଖାଉଛୁ, ଏସ୍ କରି ଜିନ୍ଦଗି କାଟୁଛୁ, ତ ଭଗବାନଙ୍କର ନାମ ଧରଲେ କାଣା ଅଧିକା ଆମକୁ କମେଇ ମିଲବା ଭାଇ? ନାଇଁ ଗୋ। ଆମର କମାନି ଧମାନି କେନ୍ତା ହେବା ବୋଲୁଛେ। ସମସ୍ତଙ୍କର ମନରେ ଏଇ ଗୋଟେ କଥା ରହିଥିସି। କିନ୍ତୁ ଭଗବାନଙ୍କର ଯଦି ଆମେ ଆଶ୍ରିତ ନେମା, ବୋଇଲେ ଆମକୁ କାଣା ଲାଭ ହେବା ଜାଣେ, କାଣା ପୁଣ୍ୟ ଫଳ ମିଲବା ଜାଣିଛ? କାଣା ମିଲବା? ଇ ସଭା ମଧ୍ୟରେ ତମକୁ ବୁଝେଇ କରି କହୁଛେ। ହେ ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ, ଏକ ସରୋବରେ ଦେଖ ଦୁଇ ମାଛ ଜାଣ। ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ, ଏକ ସରୋବରେ ଦେଖ ଦୁଇ ମାଛ ଜାଣ। ନନୀଲା, ତ ଗୁଟେ ପୋଖରୀ, ହଁ। ପୋଖରୀରେ ଦୁଇଟା ମାଛ ରହେ। ହଏ ଗୋ। ଦୁଇଟା ବେଲେ ମୁଖ୍ୟ ମୁଖ୍ୟ, ଯେନ୍ତା ଗାଁ ଥି ଆମର ଝାକର ଦେବେ କି ଗାଁର ଗହତିଆ ସରପଞ୍ଚ ନାଇଁ ଥିସନ୍ କି? ତ ସେ ପୋଖରୀ ଭିତରେ ଦୁଇଟା ମୁଖ୍ୟ ମାଛ ଥିଲେ। ହଁ, ହଁ। ତ ଗୁଟେ ମାଛ ଅଧର୍ମ କାମ କରି କରି ତାର ଦିନଟା ଯାଏ, ହଁ। ଆର୍ ଗୁଟେ ମାଛ ଧର୍ମ କାମ କରି କରି ତାର ଦିନ ଯାଏ। ଯାଏ ଗୋ। ତ ଖରା ମାସର କଥା ବାନି, ହଁ। ତ ଖରା ମାସରେ ଧର୍ମୀ ମାଛ ଯାଇକରି ଅଧର୍ମୀ ମାଛକେ କହୁଛେ। ହଏ ଗୋ। ଯେ ସବୁଦିନ ତ ଅଧର୍ମ କାମ କରି କରି ତୋର ଦିନ ଯାଉଛେ ବାବୁ। ହଁ, ଇହାଦେ ଖରା ମାସ ଆଇଲାନ। ଯଦି ପାଣି ଯଦି ଅଣ୍ଟି ଯିବା, ବୋଇଲେ ସମସ୍ତେ ଆମେ ମରିଯିମା। ହଁ, ହଁ। ତ ଇ ପାଣି ନେଇ ଅଣ୍ଟବାର ଆଗରୁ, ଆମେ ନେଇ ମରବାର ଆଗରୁ ଭଗବାନଙ୍କର ନାମକେ ଟିକେ ଗାନ କର, ଯେ ମଲା ବେଲେ ହେଲେ ଆମେ ମୁକ୍ତି ପାଏମା ବୋଇଲେ। ହଏ ଗୋ। ତ ସେଇ ଏ ବାବୁ, ଏ ଧର୍ମୀ, ଏ ଅଧର୍ମୀ ମାଛ। କାଇଁ ହେଲା ରେ ଧର୍ମୀ ମାଛ? ୟା ଖରା ମାସ ହେଲା ଯେ ବନ୍ଧ ଅଁଟସି ନା। ମୋର୍ କଥା ମାନ, ହଁ। ଆମେ ଦୁଇ ଲୋକ ବିହା ହଉଁ, ଆରୁ ଭଗବାନର ନାଁ କେ ଜପ ତପ। ତ ସେଇ ସମୟରେ କାଣା ହେଲା? ଆଗୋ ହରି ନାମକୁ ଯେ ସେଇ ଆଶ୍ରିତ କରିଲା, ଧୀରେ ଧୀରେ ସରୋବରେ ପାଣି ଅଣ୍ଟି ଗଲା। ହରି ନାମକୁ ଯେ ସେଇ ଆଶ୍ରିତ କରିଲା, ଧୀରେ ଧୀରେ ସରୋବରେ ପାଣି ଅଣ୍ଟି ଗଲା। ନନୀଲା, ତ ଧର୍ମୀ ମାଛର କଥା ମାନିକରି, ହଁ। ଅଧର୍ମୀ ମାଛ ସେ ଦିନ ଠାରୁ ହରି ନାମକେ ଗାନ କରେ। ହଏ ଗୋ। ତ ଯେନ୍ ଦିନ ହରି ନାମକେ ଅଧର୍ମୀ ମାଛ ଗାନ କରିଛେ, ହଁ, ହଁ। ତ ସେ ପୋଖରୀରେ ପାଣିଟା ଅଣ୍ଟି ଯାଇଛି। ଅଣ୍ଟି ଯାଇଥିଲା। ତ ଅଣ୍ଟି ଗଲା ପରେ ଜଣେ କେଉଟ ଲୋକଟେ, ହଁ। ମାଛ ମାରବା ପାଇଁ ସେ ପୋଖରୀକେ ଯାଇଛି। ହଁ, ହଁ। ତ ଜାଲ ଯେତେବେଲେ କେଉଟ ବୁଢ଼ା ବିଛେଇ ଦେଇଛନ୍, ହଏ। ସେ ଅଧର୍ମୀ ମାଛ ବି ଯାଇକରି ସେ ଜାଲେ ପଡ଼ିଛେ, ଧର୍ମୀ ମାଛ ବି ସେ ଜାଲେ ଯାଇକରି ପଡ଼ିଛେ। ଦୁଇ ଲୋକ ନେତେ ପଡ଼ିଗଲେ। ତ ସେଇ କେଉଟ ବୁଢ଼ା ନେଇକରି ତାଙ୍କ ସ୍ତ୍ରୀକେ ଦେଲେ ଦୁଇଟା ମାଛ। ହଁ, ହଁ। ଏ, ଓଏ ଆମର ମା। କାଇଁ ହେଲା ଗୋ ଦୀପ୍ତିର ବାପା? ଧର, ଇ ମାଛ ଧର। ଇଟା ମାଛ ହେ? ନାଇଁ ଗୋ। ବଇଲେ କେତେ ଖୁସି ହେଇଯାଇଛନ୍ ଦୁଇଟା ମାଛ ପାଇକରି। ବଇଲେ କେଉଟ ବୁଢ଼ା ସ୍ତ୍ରୀ ଗୁଟେ ପନଖିଟେ ବାହାର କଲା, ଆଉ ସେ ପନଖିରେ ଦୁଇଟା ମାଛକେ କାଟମି ବୋଲିକରି ଭାବ। ହଏ ଗୋ। ମକେ ମୁଢ଼ି ଦେବୁ ତ ଗା। ତ ସେଇ ସମୟରେ ଅଧର୍ମୀ ମାଛ ଧର୍ମୀ ମାଛକେ ଗାଲି କରୁଛେ। କାଣା? ସାରା ଜୀବନ ପର୍ଯ୍ୟନ୍ତ ମୁଇଁ ଅଧର୍ମ କାମ କରିଥିଲି ବୋଲି ମତେ ଇ ପୋଖରୀରେ ମାରବା ବେଟା ମତେ ଜନ୍ମ ନାଇଁ। ନାଇଁ ହେଇଥାଇ। ଯେନ୍ ଦିନ ତୋର କଥା ମାନି କରି ମୁଇଁ ଭଗବାନଙ୍କର ଆଶ୍ରିତ ନେଲି, ଭଗବାନଙ୍କର ନାମ ଯଜ୍ଞ କଲି, ବୋଇଲେ ଆଜି ସେ କେଉଁଟର ଜାଲେ ମୁଇଁ ପଡ଼ି ଯାଇଛେ। ପଡ଼ି ଯାଇଛେ। ଭଗବାନ କାଣା କଲି ଯୁଗରେ ଡାକଲେ, ଶୁନବେ? ନାଇଁ ଗୋ। ଏ ଧର୍ମୀ ମାଛ। କାଇଁ ହେଲା ଅଧର୍ମୀ? ଏ ଯେନ୍ ଟିଙ୍ଘାଲି ମାରୁଥିଲୁ ଯେ, ଭଗବାନର ନାମ ଗାନ କନୁ ଯେ, ଭଗବାନ ମୁକ୍ତି ଦେବା ଲାଗି ଦେ ମାରି ଆନଲେ ତାର କୁନ ଇଜନ ଝାଡ଼ସି ନା ତେଲ ପକାଲା ନା। ତ ସେଇ ସମୟରେ ଅଧର୍ମୀ ମାଛକେ ବୁଝେଇ କରି ଧର୍ମୀ ମାଛ କହୁଛି। ଯାହାକୁ ରଖନ୍ତି ଅନନ୍ତ, କିଏ କରିପାରେ ବଳବାନ? ପାଣ୍ଡବକୁ ପ୍ରଭୁ ରଖି କି କଲା ଦୁର୍ଯ୍ୟୋଧନ? ଯାହାକୁ ରଖନ୍ତି ଅନନ୍ତ, କିଏ କରେ ବଳବାନ, କିଏ କରେ ବଳବାନ? ପାଣ୍ଡବକୁ ପ୍ରଭୁ ରଖିଲେ, କି କଲା ଦୁର୍ଯ୍ୟୋଧନ? ଆଗୋ ଜଳୁ ରଖିଲେ ଗଜକୁ, କି କଲା ସେ କୁମ୍ଭୀର, କି କଲା ସେ କୁମ୍ଭୀର? ମୃଗୁଣୀକୁ ପ୍ରଭୁ ରଖିଲେ, କି କଲା ବାଘ ଛାର? ଯାହାକୁ ରଖନ୍ତି ଅନନ୍ତ, ହଁ, କେ କରିପାରେ ବଳବନ୍ତ? ହଏ ଗୋ। ଯାହାକେ ଯଦି ଭଗବାନ ରଖବାର ଅଛି, ହଁ, ଇ ପୃଥିବୀରେ ମାରବାର ଲୋକ ସେ ଜନ୍ମ ନାଇଁ ହେବାର ତାର। ନାଇଁ ହେବାର। ଆଉ ଯାହାକୁ ଭଗବାନ ମାରବାର ଅଛି, ହଁ, ଇ ପୃଥିବୀରେ ଭଗବାନ ତାକୁ ରଖବାର ଲୋକ ଜନ୍ମ ନାଇଁ ହେବାର। ନାଇଁ ହେବାର। ଆଗୋ ବିଭୀଷଣକୁ ପ୍ରଭୁ ରଖିଲେ, କି କଲା ସେ ରାବଣ, କି କଲା ସେ ରାବଣ? ପ୍ରହ୍ଲାଦକୁ ପ୍ରଭୁ ରଖିଲେ, କି କଲା ହିରଣ୍ୟ? ଭଗବାନ ଯଦି ଆମକୁ ରଖବାର ଅଛି, ହଁ, ବୋଇଲେ ନିହାତି ଭାବରେ କେଉଁଟ ବୁଢ଼ାର ଜାଲେ ପଡ଼ିଛୁ ବି ଭଗବାନ ଆମକୁ ରଖିବେ। ରଖବେ ଗୋ। ତ ସେଇ ସମୟରେ କାଣା ହେଲା? କାଣା ହେଲା? ଆଗୋ ଏଥୁ ଅନ୍ତେ ଯାହା ହେଲା, ଶୁଣ ସୁଜ୍ଞାଜନ। ସେଇ ଦେଶ ରାଜକୁମାର ମାଛ ପ୍ରିୟ ଜାଣ। ନନୀଲ, ତ ସେଇ ରାଜ୍ୟରେ ଗୋଟେ ରାଜା ଥିଲେ। ହଁ, ହଁ। ଆଉ ତାଙ୍କର ପୁଅ ଗୋଟେ ରାଜକୁମାର ମଧ୍ୟ ଥିଲେ। ହଏ ଗୋ। ତ ସେଇ ରାଜକୁମାର ଗୋଟେ ମାଛ ପ୍ରିୟ ଲୋକ ଥିଲେ। ଆଚ୍ଛା। ତ ସେଇ କାଣା କଲେ? କାଣା କଲେ? ସାରା ରାଜ୍ୟରେ ଡିମ୍ବରା ପିଟି ଦେଲେ। ହଏ ଗୋ। ଶୁନ, ଶୁନ, ମୋର ଏରିଆ ଯେତେ ବି ମାଛ ମରବା ଆଜ୍ଞା ମାନେ ଅଛନ୍, ଭାଇ ମାନେ, ବନ୍ଧୁ ମାନେ ଅଛନ୍, ଆମର୍ ରାଜା ଘରକେ 5 କେଜିଆ, 10 କେଜିଆ, 50 କେଜିଆ, 1 କୁଇଣ୍ଟାଲ ହେଲେ ବି ଚଲବା। ରାଜା ଘରକେ ଜିଅନ୍ତା ମାଛ ନେଇଦେବ ବୋଲେ ମାଛ ବଦଳରେ ତମକୁ ଲକ୍ଷ ଲକ୍ଷ ଟଙ୍କା ଦିଆଯିବା ହୋ। ତ ଯେତେବେଲେ ସାରା ରାଜ୍ୟରେ ଏଇ କଥାଟା ହୁରି ପଡ଼ଲା, ତ କେଉଁଟ ବୁଢ଼ା ମନେ ମନେ ବିଚାର କଲା, ଆମେ ତ କେଉଁଟ ଲୋକ ମାଛ ମାରିକରି ଖାଏମା ଏକା। ଇ ମାଛ ଯଦି ଇହାଦେ ଆମେ ଯଦି ନି ଦେମା ବୋଇଲେ ନିହାତି ଭାବରେ ରଜା ଘରେ ଆମକୁ ଲକ୍ଷ ଲକ୍ଷ ଟଙ୍କାର ସୁନା ଦେବେ। ଦେବେ, ଦେବେ। ବୋଇଲେ ଆଜ ଯେହେତୁ ଡିମ୍ବରା ପିଟିଛନ୍, ହଁ, ତ ସେଇ ଦୁଇଟା ମାଛକେ କେଉଁଟ ବୁଢ଼ା ରଜା ଘରକେ ନେଇଦେଲେ। ହଁ, ହଁ। ତ ସେ ରଜାଙ୍କର ପୁଅ ରାଜକୁମାର, ତାଙ୍କର ଗୋଟେ ପୋଖରୀଟେ ଥିଲା। ହଏ ଗୋ। ସେ ପୋଖରୀ ଭିତରେ ଅକାଟ୍ୟ ଅକାଟ୍ୟ ପାଣି ଥିଲା। ହଁ, ହଁ। ସେ ଅକାଟ୍ୟ ପାଣି ଭିତରେ ଦୁଇଟା ମାଛକେ ଛାଡ଼ିଦେଲେ। ଛାଡ଼ିଦେଲେ ଗୋ। ଇ କଥା ଯେନ୍ କହିଲି, ତମେ ଦୁଇଟା କାଣା ବୁଝିଲ, ମତେ ଟିକେ କୁହ ତ। ଏ ମା, ମୁଇଁ ତ ମୁଢ଼ି ଦେବୁ ବୋଲଥିଲି, କାଣା ରଖିଦେଇଛୁ? ଏ! ଖାଲି ମାଛ ଖାଇବାର ଭାବୁଛି। ମୁଇଁ ତମକୁ ଖାଇବାର କଥା କହିଲି? ଇଟା ଗୋଟେ ଶାସ୍ତ୍ର କଥା, ଜ୍ଞାନ କଥା, ହୃଦୟକେ ଟଚ୍ କରବାର କଥା। ଟଚ୍ କରବାର କଥା ଗୋ। ଶାସ୍ତ୍ର କଥା ବୋଇଲେ ମୁଇଁ ବୋଇଲେ ଖରା ମାସରେ ପୋଖରୀ ଭିତରେ ଦୁଇଟା ମାଛ ମରି ଯାଇଥିଲେ। ହଁ। ମରିଯିବାର ଆଗରୁ ଅଧର୍ମୀ ମାଛ ଏବଂ ଧର୍ମୀ ମାଛ ଭଗବାନଙ୍କର ନାମ ଗାନ କଲେ। ଜଗଦୀଶ ଡ୍ରାଇଭର ଗୁର୍ଜିପଡ଼ାର 20 ଟଙ୍କା ପ୍ରଦାନ କରିଛନ୍ତି ଏକବାର। ତାଙ୍କର ଚଲା ବାଟରେ ସେ ବାବା ବିଶ୍ୱକର୍ମା ମଙ୍ଗଳ କରନ୍ତୁ ଏକବାର। ତ ଖରା ମାସରେ ମରି ଯାଇଥିଲେ କିନି, ପୋଖରୀ ପାଣି ଅଟି ଯାଇଥିଲେ। ହଁ, ହଁ। ତ ମରିଯିବାର ଆଗରୁ ଭଗବାନଙ୍କର ନାମ ଗାନ କଲେ। ହଁ। ତ କେଉଟ ବୁଢ଼ାର ହାତେ ଧରା ପଡ଼ିଲେ ଦୁଇ ଜଣ। ତ କେଉଟ ବୁଢ଼ା ନେଇକରି ରଜା ଘରକେ ଦେଇଥିଲେ। ଦେଲେ। ରଜାଙ୍କର ପୁଅ ରାଜକୁମାର, ତାଙ୍କର ପୋଖରୀରେ ଅକାଟ୍ୟ ପାଣି ଥିଲା, ସେ ପାଣି ଭିତରେ ଛାଡ଼ିଥିଲେ। ଭଗବାନଙ୍କର ଆଶ୍ରିତ ନେଲେ ବୋଲିକରି ତ ସେମାନେ ଭବସାଗରରୁ ପାରି ସେ ଭବସାଗରରୁ ପାରି ହେଲେ। ପାରି ହେଲେ। ଏ ମା, ମଣିଷ ଜନମ ଯେଣିକି ଗାଈ ଯେଣି ଦୈବ ଦଉଡ଼ି ଯେଣିକି ଗାଈ ତେଣିକି ଟାଣିଲେ ବୋଲେ କେଉଟ ବୁଢ଼ା ମାରି ନେଲା ବୋଲି କରି। ହଁ। ଏବେ ତାକର କର୍ମ ତ ନଉଥି ନାଇଁ ବା। ତ ତୋର ନନୀକେ ମୁଇଁ କହେସି। କହେସୁ। ବିବି, ମୁଇଁ ଗୋଟେ କଥା କହିଲି, ତମେ ପଏଣ୍ଟ କରି ପାରିଲ କି ନାଇଁ? ଯାହାକୁ ରଖନ୍ତି ଅନନ୍ତ କେ କରିପାରେ ବଲବାନ। ହଏ ଗୋ। ପାଣ୍ଡବକୁ ପ୍ରଭୁ ରଖିଲେ, କି କଲା ଦୁର୍ଯ୍ୟୋଧନ? ହଁ, ହଁ। ବିଭୀଷଣକୁ ପ୍ରଭୁ ରଖିଲେ, କି କଲା ସେ ରାବଣ? ରାବଣ। ବିଭୀଷଣ ତ ତମର ରାବଣଙ୍କର ଭାଇ ଗୋ। ସାନ ଭାଇ। ତ ପ୍ରକୃତେ ବିଭୀଷଣ କାହାର ପିଲା ଜାଣିଛ? କାହାର ପିଲା? ବିଭୀଷଣ ରାବଣର ଭାଇ ନୁହେଁସି କି ବିଶ୍ରବାଙ୍କର ପୁଅ ନୁହେଁସି। ବିଭୀଷଣ ହଉଛେ ଦଶରଥଙ୍କର ସବୁଠାରୁ ବଡ଼ ପୁଅ ହଉଛେ ବିଭୀଷଣ। ହଁ। ଇ କଥା କହସ ଯେ ମୋକେ ଝାଡ଼ା ତ ଘଟେ ଦେସି ନା। ହଏ ଗୋ, ବିଭୀଷଣ ଯଦି ଦଶରଥ ରାଜାର ଯଦି ପିଲା ହେଇଥିତା ବେଲେ, ହେ ଅଯୋଧ୍ୟା ନେ ରାଜା ନାଇଁ ଥିତା ବୁଆ। କେନ୍ତା ଭାବରେ ସେମାନେ ରାଜା ନାଇଁ ଆର୍ ରାବଣ ଘରେ ରହିଥିଲେ ଜାଣିଛ? କେନ୍ତା ଭାବରେ? ଆହେ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ। ଇ ରାମାୟଣ ରସ କଥା କର ହେ ଶ୍ରବଣ। ଆଗୋ ବିଶ୍ରବା ଋଷିଙ୍କ ପୁତ୍ର ସେହି ଦଶାନନ। ଆଗୋ ମହାଜ୍ଞାନୀ ଅଟଇ ସେ ମୂର୍ଖ ରାବଣ। ବିଶ୍ରବା ଋଷିଙ୍କର ତିନିଟା ପୁଅ ଝିଅ। ହଁ। ଶୂର୍ପନଖା, ଶୂର୍ପନଖା। କୁମ୍ଭକର୍ଣ୍ଣ, ହଁ। ଏବଂ ରାବଣ। ହଏ ଗୋ। ତ ବିଶ୍ରବା ଋଷିଙ୍କର ଗର୍ଭରେ କେନ୍ତା କରି ରାକ୍ଷସ ପ୍ରକୃତିର ଲୋକଟେ ଜନ୍ମ? କେନ୍ତା କରି? ବେଲେ ତାଙ୍କର ମା ନୌକେଶୀ ରାକ୍ଷସୀ ଘରେ ଜନ୍ମ, ହଁ। ତାଙ୍କର ବାପା ବିଶ୍ରବା ଋଷି ବ୍ରାହ୍ମଣ ଘରେ ଜନ୍ମ। ହଏ ତ ବିଶ୍ରବା ତ ଋଷି ଲୋକ। ଋଷି ଲୋକଟେ। ତ ଦିନେକର ଘଟଣା କାଣା ହେଲା, ରାବଣ ଗୁଟେ ମହାଜ୍ଞାନୀ ଲୋକ। ହଁ, ହଁ। ତ ରାବଣ ଦିନେ ତାର ପରୀକ୍ଷା କଲା ଯେ ମୋର କାହାର ହସ୍ତରେ ମୋର ମୃତ୍ୟୁ ହେବା, କାହାର ହସ୍ତରେ ମୋର ମୃତ୍ୟୁ ହେବା ବୋଲିକରି ପରୀକ୍ଷା କଲା ଯେ ରାବଣଙ୍କର କପାଲେ ଲେଖା ହେଇଥିଲା, ହଁ, ଯେ ସୀତାର ହରଣ ଏବଂ ରାବଣର ମରଣ। ମରଣ। ଯଦି ସୀତାକେ ମୁଇଁ ଚୋରି କରିବି ବେଲେ ରାବଣ ଯଦି ମୃତ୍ୟୁ ହେବା, ହଁ, ହଁ, ବେଲେ କାହାର ହସ୍ତରେ ମୋର ମୃତ୍ୟୁ ହେବା? ହଏ ଗୋ। ଦେଖଲା ଯେ ଘଡ଼ି ପାଞ୍ଜି ଦେଖବାର ଲୋକ ନି ରାବଣ। ହଁ। ତ ଦେଖଲା ଯେ ତାର ଭାଗ୍ୟରେ ଲେଖା ହେଇଥିଲା, ହଏ ଗୋ, ଯେ ଦଶରଥ ରାଜାଙ୍କର ଯେନ୍ ପୁଅଟା ଜନ୍ମ ହେବା, ଜନ୍ମ ହେବା। ବେଲେ ସେ ପୁଅରେ ତାର ହସ୍ତରେ ମୋର ମୃତ୍ୟୁ ହେବା। ହେବା ଗୋ। ତ ରାବଣ ବିଚାର କଲା। ହଁ। ମୁଲୁ ମାଇଲେ ଜୀବ ସରି ଦେବତା ସଙ୍ଗେ କିମ୍ପା କଲି। କଲି। ବେଲେ ଏଇ କଥା ବୁଝି ପାରୁଛ ତ? ନେ ପୁତା। ରାବଣ ଯୋଗୀ ବେଶ ଧାରଣ କରିକରି ଅଯୋଧ୍ୟାକେ ଭିକ୍ଷା ମାଗବା ଲାଗି ଯାଇଛି। ହଁ, ହଁ। ଆଗୋ ଯୋଗୀ ବେଶ, ଯୋଗୀ ବେଶ ଧରି ସେହି ଯେ ରାବଣ। ଆଗୋ ଅଯୋଧ୍ୟା ପୁରକୁ ଦେଖ କଲା ଗମନ। ଆଗୋ ଦଶରଥଙ୍କ ଦ୍ୱାରରେ ସେହୁ ଯେ ମିଳିଲା। ଆଗୋ ଭିକ୍ଷାଂ ଦେହି, ଭିକ୍ଷାଂ ଦେହି ବୋଲି ରାମ ଦେଲା। ନନୀର। ଯୋଗୀ ବେଶଟେ ଧାରଣ କରି କରି, ହଁ, ଦଶରଥ ରାଜା ଘରକେ ପହଞ୍ଚି ହଏ ଗୋ। ଆଚ୍ଛା। ଆଉ ଭିକ୍ଷାମ ଦେହି, ଭିକ୍ଷାମ ଦେହି ବୋଲି କରି ଭିକ୍ଷା ମାଗୁଛି। ହଁ। ମାଗୁଛି। ତ ଦଶରଥ ରାଜା ଦେଖିକରି ଖୁସି ହେଇଗଲେ। ହଁ, ହଁ। ଯାହା ବି ହଉ, ଆଜି ଯୋଗୀ ଋଷି ମୋର ଘରକେ ଆସିଛନ୍। ଆଜି ଏଇଛନ୍ ଭଗବାନ ଆଇଲା ବାରି କଥା। ତ ଅତିଥି ଦେବ ଭବ। ହଏ ଗୋ। ବୋଇଲେ ଘରକେ ଯଦି ବ୍ରାହ୍ମଣଟି ଆସିଲେ ଭଗବାନ ସଙ୍ଗେ ସମାନ। ସମାନ। ତ ତମେ ଯାହା ମାଗୁଛ ମୁଇଁ ତମକୁ ଦେଇ ପାରିବି। ହଁ। ବୋଲି କରି ଯେତେବେଳେ ଦଶରଥ ରାଜା କହିଲେ, କହିଲେ ଗୋ। ତ ରାବଣ ଛଲ କରି ପକାଲା। ହେ ମୁନିବର, ମାଗନ୍ତୁ ତୁମେ ଯେନ ଦାନ ଦକ୍ଷିଣା, ମୁଇଁ ସବୁ ଦେଇପାରିବି, ମୋର ଲୋକ ଯାହା ଅଛି ସବୁ ଦେବି। ତ ତମେ ଯଦି ହେନ୍ତା ମୁଇଁ ଜିନିଷ ତମକୁ ନାଇଁ ମାଗେ ରାଜା, ଯଦି ସତ୍ୟ କରବ ବୋଲେ ତମକୁ ଜିନିଷଟେ ମାଗମି ବୋଇଲେ। ତ ଦେବ ତ। କାଏଁ ବୋଲି କରି ଜିନିଷ ମାଗିଥିଲେ ରାବଣ? କାଏଁ ବୋଲି ମାଗଲେ ଗୋ? ତମର ଦେହରେ ଯେତେ ବି ବ୍ରହ୍ମ ଅଛି, ହଁ, ମତେ ସବୁ ଦାନ କରିଦିଅ ବୋଇଲେ। ରାମାୟଣକେ ତ ଯାଉଛେ, ରାମାୟଣର ପହଲି ମୁଲାକାତ ରାମ ହନୁ ଟିକେ ପକାବେ, 40 ଟଙ୍କା ନୁ। ରାମ ହନୁ ମୁଲାକାତ। ରାମ ହନୁ ପହଲି ମୁଲାକାତ। ହଁ। ରାମ ହନୁ ମୁଲାକାତ। ପହଲି ମୁଲାକାତ। ହଁ, ପହଲି ମୁଲାକାତ, ପହଲି ହେଲା ବର୍ବାଦ। ପହଲି ବର୍ବାଦ ତ ହେଇଛେ ନା, ହେ କଥା ନାଇଁ କହ। ରାମ ହନୁ ମୁଲାକାତ। ଅକସ୍ମାତେ ଝୁମରା ଲାଗଲେ, ଭୁଇଁକେ ଥା। କରି ଭୁଇଁକେ ଥା। ନନିଲ, ତ ରାବଣ କହିଲା ଯେ ଦଶରଥଙ୍କୁ, ହଁ, ତମର ଦେହରେ ଯେତେ ବ୍ରହ୍ମ ଅଛି ମତେ ସବୁ ଦାନ କରିଦିଅ। ହଁ, ହଁ। କର। ଯଦି ରାଜା ଦଶରଥର ଅଙ୍ଗରେ ଯଦି ବ୍ରହ୍ମ ନାଇଁ ଥିବା ବେଲେ ରାମଚନ୍ଦ୍ର ଜନ୍ମ ହେବେ କେଁ କରି? ହଏ ଗୋ। ଆରେ ମତେ ରାମଚନ୍ଦ୍ର ମାରବା କେଁ କରି? କେଁ କରି? ମୁଲୁ ମାଇଲେ ଜୀବ ସରି ଦେବତା ସଙ୍ଗେ କିମ୍ପା କଲି। କଲି। ବୋଇଲେ ରାଜା ତ ଦଶରଥ ସତ୍ୟ କରିଥିଲେ କି? ହଁ, ହଁ। ବୋଇଲେ ତାଙ୍କର ଦେହରେ ଯେତେ ବି ବ୍ରହ୍ମ ଥିଲା, ହଏ ଗୋ। ସବୁକେ ଦାନ କରିଥିଲେ। ହଁ, ହଁ। ତେଣୁ କରି କରି ରାଜା ଦଶରଥ ଗୃହରେ ତିନିଟା ପାଟରାଣୀ ଥିଲେ ବି ତାଙ୍କ ଘରେ ପୁଅ ଝିଅ ନାଇଁ ହଉଥି। ହେ ରାଜନ, ହଁ। ତମର ଅଙ୍ଗରେ ଯେତେ ବ୍ରହ୍ମ ଅଛି, ମତେ ଦାନ କର ପ୍ରଭୁ। ତ ସେଇ ବ୍ରହ୍ମକେ ନେଇକରି ରାବଣ ତାଙ୍କର ମା ନୌକେଶୀକେ ଦେଇଥିଲେ। ହଏ ଗୋ। ତ ରାବଣଙ୍କର ବାପା ଋଷି ମୁନି ଲୋକଟେ। ହଁ, ହଁ। ତ ସମସ୍ତେ ଋଷି ମୁନି ମାନେ ଯେତେବେଳେ ପୂଜା କରୁଥାନ୍, ହଏ। ତ ବିଶର୍ବା ଋଷିଙ୍କୁ ସମସ୍ତେ ଚିଢ଼େଇ ପକାଲେ। ହଁ। ତମେ ଗୋଟେ ଶ୍ରେଷ୍ଠ ଋଷିଟେ ହେଇକରି ତମର ପୁଅ ମାନେ ଜନ୍ମ ହେଇଛନ୍ ଯେ ରାକ୍ଷସ ପ୍ରକୃତି। ଉଦୁର ମାତ ହଉଛେ ତମର ପିଲାମାନେ, ତମେ ଯେ ଗୋରୁ ବାରିଟା ଭଗବାନ, ତମର ପିଲାମାନେ ଯେନ୍ ଉଦୁର ମାତ ହଉଛେ। ଇ କଥା ଶୁଣିକରି ଆସିକରି ନୌକେଶୀ ସାଙ୍ଗେ ଝଗଡ଼ା କଲେ। କିଏ? କିଏ ଗୋ? ବିଶର୍ବା ଋଷି। ଋଷି। ତ ମୁଇଁ ନେଇ ବଚେ ମୋର ସ୍ୱାମୀ ହେଇକରି ମତେ ଏତେ କଥା କହିଲେ କଟୁ ବାକ୍ୟ। ଆଜି ଯେନ୍ ରାବଣ ମତେ ବିଷ ଆଣିକରି ଦେଇଛି, ସେ ବିଷକେ ଖାଇକରି ନିଶ୍ଚିତ ଭାବରେ ମୋର ପ୍ରାଣ ହାରି ଦେବି ବୋଲି କରି ରାବଣଙ୍କର ମା ନୌକେଶୀ ମନରେ ବିଚାର କଲା। କଲେ ଗୋ। ତ ବିଷ ବୋଲି କରି ରଖି ଦେଇଥିବା ବୋଲି କରି ରାବଣ କହିଥିଲେ କି? ହଏ ଗୋ। ଦଶରଥ ରାଜାଙ୍କର ବ୍ରହ୍ମକେ। ହଁ। ତ ସେଇ ବ୍ରହ୍ମକେ ନୌକେଶୀ ବିଷ ଭାବି କରି ପାନ କରିଦେଲେ। ଭକ୍ଷଣ କରିଦେଲେ। ହଁ, ହଁ। ତ ବ୍ରହ୍ମ କାହାରଟା ଥିଲା? କାହାରଟା? ଦଶରଥ ରାଜାଙ୍କର। ହଁ, ହଁ। ତ ଯେତେବେଳେ ନୌକେଶୀ ଗର୍ଭବତୀ ହେଲା, ବିଭୀଷଣକେ ଜନ୍ମ କରିଥିଲା। ହଏ ଗୋ। ବେଲେ ବିଭୀଷଣ କାହାର ପିଲା ହେଲା? କାହାର ପିଲା? ଦଶରଥଙ୍କର ବ୍ରହ୍ମକେ ଖାଇକରି ଗର୍ଭବାସ ହେଇଥିଲା ବେଲେ ବିଭୀଷଣ ହଉଛି ଦଶରଥଙ୍କର ଜ୍ୟେଷ୍ଠ ପୁତ୍ର। ବିଭୀଷଣ ଦଶରଥର ପିଲା କେ। ହଁ, ତେଣୁ କରି କରି ଯେନ୍ତା ଫଲ ବୁନବ, ଯେନ୍ତା ବିହନ ପକାବ, କ୍ଷେତ୍ରେ ହେନ୍ତି ଫସଲ ହେବା କି ନି? ହଁ, ହଁ। ବୋଇଲେ ରାକ୍ଷସ ସଙ୍ଗେ ଯଦି ସମ୍ପର୍କ ରଖିଥିତେ ନୌକେଶୀ, ବୋଇଲେ ରାକ୍ଷସୀ ପୁତ୍ର ହେଇଥିତା। ଦଶରଥ ରାଜାଙ୍କର ବ୍ରହ୍ମକେ ଖାଇଥିଲେ ବୋଲିକରି ବିଭୀଷଣ ରାମଚନ୍ଦ୍ରଙ୍କର ଶରଣାଗତ ହେଇଥିଲେ। ହଁ, ହଁ। ଆଗୋ ଏହି ପରି ଜାଣ ଆଜ୍ଞା ପୁରାଣ ବିଧାନ। ଆଗୋ ଭୁଲ ଥିଲେ କ୍ଷମା କର ହେ ସଭାର ଜନ।